ຈັກເພິ່ນມາສົ່ງເສົາໃຫ້ໃຜຫວ່າງໃດຫະ? ຂອງເຖົ້າອິງບໍ? ສຽງຕາຍແລ້ວ ບໍ່ໄດ້ຍິນ ກໍບໍ່ໄດ້ຍິນ. ຫື? ແຕ່ວ່າບັກສຽງຕາຍແລ້ວ ເອີ ບໍ່ໄດ້ຍິນ. ມັນເຊົາດັງແລ້ວແຫຼະ ບັກສຽງຕາຍແລ້ວເຈົ້ານະ. ສະບາຍດີເດີພີ່ນ້ອງ. ໄມ້ມາເດີ. ເຮົາຍັງພູກະດຶງ ຍັງພູກະດຶງ ປອກໜໍ່ໄມ້ ທາງເອົາໃນກໍໃນຂ້າງບ້ານເຮົານີ້ພີ່ນ້ອງ ຂ້າງເຮືອນເຮົາ ສົດໆ ຫາແກງແລງຮ້ອນໆ. ອີຫຍັງພູກະດຶງກະດິງ? ເຈົ້າເລີຍແລ້ວບໍ່ເຄີຍ ບໍ່ເຄີຍນະບໍ? ດັງອີກແລ້ວ ຮິດອີກແລ້ວ. ໂອ້ ໄດ້ຊິລອງເປັນ. ຮ້ອນໆ. ເພິ່ນຢາກລອງບໍ? ຄູນລ່າງຂຶ້ນແລ້ວ ຄູນລ່າງຂຶ້ນແລ້ວ. ແລ້ວ ຊິດາ. ຍັງບໍ່ເລີກຢູ່ບໍ່ ບອດຜູ້ແທນນີ້? ຫຶ? ຍັງກິນກັນຢູ່ບໍ່? ເຈ້ທິບໄດ້ມາຊື້ອັນນ້ຳອ້ອຍໄປລ້ຽງເຂົາເຈົ້າ. ເທົ່າໃດຕຸກ ເທົ່າໃດອັນນັ້ນພຸ້ນ. ຫວ່າງໃດນີ້ກໍເຂົາມາເອົາອີກ ຊິເອົາໄປລ້ຽງ ລ້ຽງຜູ້ບ່າວ ຜູ້ບ່າວຕຳຫຼວດຫັ້ນວະ. ຈັກແລ້ວເພິ່ນວ່າ ຈັກຜູ້ໃດແດ່ແຫຼະ. ຈັກເດ້ ເພິ່ນວ່າ ເພິ່ນວ່າເຂົາຊິອອກໄປກິນເປັດເພິ່ນ ເພິ່ນວ່າຜູ້ບ່າວຕຳຫຼວດຊິອອກໄປກິນອັນປີ້ງເປັດ ເປັດຄົວໃຫ້ແລ້ວລຽບຮ້ອຍ ເພິ່ນວ່າ. ໜໍ່ໄມ້ສົດໃນຂ້າງເຮືອນເຮົາ ທີ່ເຮົາຕັດມັນເດັດເນາະ ແລ້ວມັນປົ່ງ ຕັດລຳມັນອອກ ແລ້ວປົ່ງ ແກງໃສ່ກະດູກໝູ. ຍັງກັດ. ອຸ້ຍ ໝົດ ໝົດຫົວໂປ້ນີ້. ອ້າວ ກໍມີລະວ່າໝົດຫົວໂປ້ນະ ມັນໄຕ່ຢູ່. ໂອ້ຍ ມັນກະໂປ້ເບິດເລີຍນະ ມັນໄຕ່ມັນ. ມີເບິດແລ້ວ. ຫົວໂປ້ຫົວລີບມີເບິດແຫຼະ. ບໍ່ແມ່ນຊິມີລີບແຕ່ແນວອື່ນ ມີລີບເບິດ. ຖ້າຜູ້ໃດອັນຍັງເປີດເພງນີ້ ໄດ້ຜູ້ແທນຈ້ະ ຈັກ ໄດ້ຜູ້ແທນຈ້ະ ນີ້ເດ້ ທັນໄດ້ສະຫຼຸບດອກ ທັນໄດ້ຮູ້ຜົນດອກ. ໝາກບວບ ປິດເອົາສອງໜ່ວຍນີ້ບໍ່ ບວບນີ້ ມັນຊິຫຼາຍໂພດເນາະ ພໍດີກຳ ເຕັມກຳ ດູນີ້ ພໍດີແທ້ໆ ສອງອັນ ໝາກບວບແຊບ ໝາກບວບແຊບ ພໍດີແຊບຊ່ຳນີ້. ໜ່ວຍໄດ້ເທິງມາເດ້ ກັບໃຫຍ່ເຕີບເດ້ ເຈົ້າບໍ່ເຫັນບໍ່? ບໍ່ຈັກເລີຍ. ມັນເປັນລິຢູ່ ມັນລິຢູ່ໃນໃບມັນ. ເຮົາຈະທຳເມນູແກງໜໍ່ໄມ້ພີ່ນ້ອງ ແກງໃສ່ໝາກບວບ ແກງໃສ່ເຫັດເຂັມ ແລ້ວກະໃສ່ໝູ ກະດູກຕິດຊີ້ນມັນຫັ້ນເດ້ ກະດູກຂ້າງມັນຫັ້ນນະ ກະຊິມາຜັກໃສ່. ຊຸມແມ່ໃຫຍ່ຫັ້ນແຫຼະໃນຕະຫຼາດ ແມ່ໃຫຍ່ຫັ້ນເດ້ໃນຕະຫຼາດ. ບໍ່ແລ້ວ ຫາງົວເຂົາເອົາແຖວອອກໄປແລ້ວເດ້. ຕົ້ມໄວ້ເຜື່ອມື້ແລງພໍດີມັນຈືດເນາະ ພໍດີແກງ. ຕົ້ມໄວ້ຊິເມືອເອົາຢານາງ. ຢານາງກໍເປັນສູງ. ດອກໄມ້ເອົາພຸ້ນມາໃສ່ໂລດ ແຕກອອກຂະໜາດເນາະ. ມັນໄດ້ເບ້ຍມັນກໍໃຫຍ່ເລີຍ. ແມ່ໃຫຍ່ບໍ່ຈູດຂີ້ເຫຍື້ອ ຄືຄວັນ ມີຄວັນໄຟ.